ମାଛ୍ ଖାଏସନ୍, ଲେକିନ୍ ମାଛ୍ ଟମାଟୋ ଥି ଲାଗିଗଲେ ନି ଖାନ୍। କେନ୍ତା ଗୋ? ସେଟା ଆଇଁଷ ହେଇଯାଏସି କିନି ବାବୁ ଆମେ। ବାବାର ଗୋଡ଼ ଦିଟା କିନି ଏଦିନେ ଗାଡ଼ି ନୁ ହେଠି ପଲେଇଛେ ଏଟା। କେତେଟା ଟିଚ୍ ଲାଗିଛି ଥି ଗୋ? 12ଟା। 12ଟା ଟିଚ୍ ପଡ଼ିଛେ ଏଟା ପୁରା ଗୋଡ଼େ ନେ। ଦେଖ ଭାଇ, ନିଲୁର ନୂଆ ୱାନ୍ ପ୍ଲସ୍, ୱାନ୍ ପ୍ଲସ୍ କେନ୍ତା ହେ? ନାଇଁ, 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 ଦେଖ, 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 ଦେଖ। ତ ଗାଇସ୍, ଫେର୍ ଥରେ ସ୍ୱାଗତ କରୁଛେଁ ମୁଁ ଆଉ ଗୁଟେ ବ୍ରାଣ୍ଡ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଆଉ ଯେନ୍ତା କି ତମେ ଦେଖୁଛ ମୋର କଣ୍ଟିନ୍ୟୁ ବ୍ଲଗ୍ ଭିଡ଼ିଓ ବେଲେ ଜାନିଥିବ, ମୁଁ କାଲି ଏକା ମୁମ୍ବାଇରେ ଆସଲି। ଆର୍ ମୁମ୍ବାଇରୁ ଆସିକିନା ମୁଁ ଡାଇରେକ୍ଟ ଯାଇଥିଲି ଭାଲୁମୁଣ୍ଡା, ଖାନା ବନାଲି। ଆଉ ଗୁଟେ ପ୍ରୋଗ୍ରାମ ଥିଲା ଛୋଟିଆ, ତ ସେନ ଖତମ କରିକି ଆସିଛେଁ ଏବେକା। ଆଉ ଆଜି ସଣ୍ଡେ ଭାଇ, ତ ଆଜି ମୁଁ ଭାବଲି ଚାଲ ମାର୍କେଟ ଟିକେ କରିଦେସି। ଆର୍ ମାଉସୀ ଆଉ ମୋର୍ ବହୁ ଘର ଆସିଛନ୍ ଘରକେ ଆଜିକା, ତ ବହୁତ ମଜା ଆସବା, ଭିଡ଼ିଓରେ ପୁରା ବନେ ରହ। ଆଉ ଭାଇ, ଯେ ବି ଲାଇକ୍ ନି କରବା, ଲାଇକ୍ କରିଦିଅ ଆଗରୁ, ଆଉ ସବସ୍କ୍ରାଇବ୍ କରବାଟା ଭୁଲି ଯାଉଛ ୟାର। ମତଲବ 90% ଲୋକ ଦେଖୁଛନ୍ ଭିଡ଼ିଓ, ବଟ୍ ସବସ୍କ୍ରାଇବ୍ ନି କରବାର ଭୁଲି ଯାଉଛନ୍ ୟାର। ପହଲାରୁ ସବସ୍କ୍ରାଇବ୍ କରିଦିଅ, ଭିଡ଼ିଓ ବହୁତ ମଜା ଆସବା। ତ ଯୋଉ ପହଲା ସଣ୍ଡେ ମାର୍କେଟ କରିଦେମା, ଆଉ ଡାଇରେକ୍ଟ ଘରେ ମିଲମା। ମାଛର ଏକା ଶୁରୁଆତ କର୍ମା। କେତେ ଟଙ୍କା ଦାଦା? 200। ବଡ଼ଟା କେନ୍ଟା? ଇଟା ନୁ ବଡ଼ଟା ନି ନା? ଇଥି କଣ୍ଟା ନି ବାହାରେ କେନ? ସିଙ୍ଗଲ ମାଛ କଣ୍ଟା ନି ବାହାରେ। ଅଣ୍ଡା ଥିଲା ବଡ଼ଟା। ଓ। ଠିକ୍ ତ। ତ ଚାଲ, ଫାଇନାଲି ମତଲବ ଏଇ ଗୁଟେ ପୁରା ନେଇ ଯାଉଛେଁ ଏଟା। ପୁରା କାଟି ଦେନା, ଛିଲି ଛୁଲା ଦେବ ନା ହଉ। ହଁ। ହାଟରେ ମିଳିଗଲେ। ଓ, କାଣା ଘିନିଦେମି, କାଚି କୁଚା ଖେଲବ। ବାପା ବଲ ଘିନିଦେମି ବଲ, ବାପା ବଲ। ତ ବାପା ବଲ ଖାଲି, ବାପାକୁ ଜୁହାର ବଲ, ସିଧା କଥା। ଜୁହାର। ଭଲ କରି, ରଡ଼ି କରି। ବାପା ଜୁହାର, ଭଲ କରି ରଡ଼ି କରି। ଠିକ୍ ଅଛି, ଯା। କାଣା ଖାଇବ? ଏଇଟା ଘିନ, ଏଇଟା କାଣା ଖାଇବ? ଖେଲନା ଘିନବ ବୋଇଲେ ଘିନିଦେମି, ଚାଲ, ନାଇଲେ ପଲ, ଫୁଟ, ଫୁଟ। ବୁଝିଲ ନା? ବାଇ ବାଇ। ବିରିୟାନୀ ଖାଇବ, ଏଛେନ୍ ଚାଲ। ହଁ, ଠିକ୍ ଅଛି, ଚାଲ। ଡାଲିମ୍ କେତେ? ଡାଲିମ୍ କେତେ? ହାଁ? ନାଇଁ, 20 ଟଙ୍କା ଦେମୁ। 20, 20। ହେଲା? 20। 20। ଆର୍ ତମର ନି କି ଆମର ନି 30 ଥି ଫିକ୍ସ କର, ନି ହୋ। 30 ଥି। କ୍ୟା ବୋଲଛ? ହଁ କ୍ୟା? ଚାଲି ଚାଲି 80। ହଁ, ଦୁଇ ଜାଗେ 30 ଥି ଫିକ୍ସ କର, ଆମେ ଭାଇ ଲାଷ୍ଟ ତାର ନୁ ଜ୍ୟାଦା ଦେଇ ନି ପାରୋ। ଏଦେ, 30 ଟଙ୍କା ଧର ଏଦେ, ପଇସା ଦେଇ ଦିଅ 30 ଟଙ୍କା, ଚାଲ ହେଇଗଲା। ଡାଲିମ୍ କେ ଯେନ୍ତା ଦେଖୁଛନ୍ ଯେ, ଏନ୍ତା ଲୋଭ କଲେ ବିକବ ତାହେଲେ। ହେ, ବେକାର, ଏନ୍ତା ଲୋଭ ନି କର ହୋ। କଷ୍ଟମର, ଶୁନ ହୋ, କଷ୍ଟମର ଭଗବାନ ବେଟା ବୋଇଲେ ତ, 10 ଟଙ୍କା ଦୁଇଟା ବୋଇଲେ ବି ଦେଇଦେବ। ଲାଗୁଛେ ମତେ, ଦୁଃଖ ଲାଗୁଛେ ତମର ସେ ଲେଖିଦିଅ। ଦେଖ, ଆମେ 30 ଟଙ୍କା ଦୁଇଟା ଡାଲିମ୍ ଆନି ପକାନୁ ଭାଇ। ଅଲରେଡି 1 କେଜି ଡାଲିମ୍ ଧରତି ଲଗା ଦିଅ। ଭାଇ, ଚୁନା ଲଗା ବାଟ ଦେ ଜିତା ନୁ ଶିଖ ବୁଝିଲ। ମତେ ଶୁନ, 30 ଟଙ୍କା ଦୁଇଟା ଡାଲିମ୍ ତ ଭାଇ, ପହଲା ଆମେ ଅନାମକେ ଚୁନା ଲଗେଇଦେନୁ। ଆର୍ ଜିତାନ ମତେ ଚୁନା ଲଗେଇଦେଲେ, ପହଲା 1 କେଜି ଡାଲିମ୍ ଘିନିଥିଲେ ନା। ଫିର୍ ମୋରନୁ ନେଇଗଲେ ଡାଲିମ୍, ଦେଖ। କିଛି ଅସୁବିଧା ନାଇଁ। ମୁଇଁ ଘର୍ ଯିମି ନା ଖାଇବାର୍ ଲାଗି, ଟେନସନ୍ ନେବାର୍ ନାଇଁ, ଜାନଲ କେଁ? ଉସୁଲ କରିଦେମି, କ୍ୟା ବୋଲଛ? ଖାଲି ଚିକେନ 1 କେଜି ରଖିଥିବ। ହଁ, ଠିକ୍ ଅଛେ। କୋବି ତରକାରୀ ଦାଦା? 10 ଟଙ୍କା କେଁ? ପିସ୍? ହଁ, ଦିଅ ଏନ୍ତା ହେଲେ। ଦୁଇ ପିସ୍ ଦେଇଦିଅ। 1 ଲିଟର କେତେ? 15 କେଁ? 2 ଲିଟର 30 ବାଲା। ହଁ, ଟମାଟୋ 2 କେଜି। ହଁ। 40, ଚାଲ ଧରି ଦେମା। ତ ଭାଇ, ଆଖିରକାର ସବୁ ମାର୍କେଟ ସରିଗଲା। ଆକ୍ଚୁଆଲି ମୁଇଁ କେବେ ମାର୍କେଟ କରେନି, ତ ଜାନେନି କିଛି, ଯେନ୍ତା ତେନ୍ତା କରିଦେନି ଶସ୍ତା ମାର୍କେଟଟେ। ଆରେ ଏବେ ଯାଉଛେଁ, ଜିତାନ ମାନେ ଯାଉଛନ୍ ତାଙ୍କର ଘର, ତ ଜଲଦି ମିଲମା, ହଁ, ବାଏ ବାଏ। ଚାଲ। ତମକେ ବି ବାଏ ବାଏ। ମୋର मछली जल की रानी, जीवन मेरा पानी दियो, ବୁଝିଲ? नीचे है भाई। A few moments later. ଏ ଦେଖ, ମାଉସୀ ଆର୍ ବହୁ କର ଆସିଛନ୍। ଏଟା ବହୁ ହେ, ଏଟା ମାଉସୀ ଜାନିଥିବ, ବହୁକେ ଜାନିଥିବେ ନା ଅଧା ଲୋକ, ନି, ଏବେ ନି ଜାନବା ନୂଆ ଲୋକ ମାନେ, ହେ କି ନି କହ? ହେଁ? ଏ ଦେଖ, ଆରୁ ମାଛ୍ ଖାଏସନ୍, ଲେକିନ୍ ମାଛ୍ ଟମାଟୋ ଥି ଲାଗିଗଲେ ନି ଖାନ୍। କେନ୍ତା ଗୋ? ସେଟା ଆଇଁଷ ହେଇଯାଏସି କିନି ବାବୁ ଆମେ। ଏଇଟା ତ ଆଇଁଷ ନା। ସେଟା ଅଲଗେ ଆସିଲେ ନିକେ ଆଇଁଷ ନି ହୁଏ। ବାବା ଲୋକ ଆଇଁଷ ନି କରନି ଗୋ, ଖାଲି ମାଛ୍ ଖାଏସନ୍। ଆର୍ ଏଇଟା ମୋର୍ ମା, କେ ନି ଜାନତେ, ମା କେ ନି ଜାନବାର୍ କିଏ ବି। ହେଁ? ଏଇଟା ଯେ ମା। ନି, ମା ସେ ପହଲା ଏନ୍ତା ଭିଡ଼ିଓ ଗୋଟେ ବନାଇ ବୋଲଥିନି ଡାଇରେକ୍ଟ। କେଁ ବୁଲି ଯିମୁ ଯେ, ଏନ୍ତା ବୋଲଥିନି ଯେ। ଚଲବା, ଏଇଟା ତ କିଏ ଜାନ ନି କାନି, ଏଇଟା ଛାଣ। ଚલો, ରଖିଦିଅ। ମୁଇଁ ଜାଦା ସାମାନ ଧରି ନି ହେଲା ନା, ବେଗ ଗୁଟେ ଛୋଟଟା ଘିନି ଘିନି। ଏ ନି ଆନି ପାଇ, ଫେର୍ ଯିମି ଜାଲା ଠୁ। ହଁ, ଏ ଯିମି 20 ଅଛେ। ତମର ଆଡ଼େ କେତେ ଅଛେ? ଲେସୁନ ଅଦା ଏତେ ଅଛେ ନା? ତ ଗାଏସ୍, ଯେନ୍ତା କି ଜାନିଥିବ, ମୋର୍ ଇନଷ୍ଟା ଆଇଡି ହଉଛେ ଆଦର୍ଶ07। ଆଉ ମୁଇଁ ଏବେ ଏବେ ରିସେଣ୍ଟଲି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛେ, ଯେନ୍ଟା କି ଆଦର୍ଶ ଖମାରୀ ଅଫିସିଆଲରେ ଯାଇକି ଦେଖିଦଉନ୍। ଆଉ ଡିସ୍କ୍ରିପସନରେ ଲିଙ୍କ୍ ଦେଇଦେବୁ ରେ। ଦେଇଦେମୁ, ଦେଇଦେମୁ। ଜବରଦସ୍ତି ମତେ ପ୍ରମୋସନ୍ କରୁଛେ ମୋର୍। ଚାଲ, ଏମ କଲେ, ଇ ବି ଯା, ଅଜିତ ବ୍ଲଗର ବି ରେ, ଦେଖୁଛ? ଏ ମା, ତୁଇ ପହଲା ମୋର୍ ୟୁଟ୍ୟୁବରେ ଆସୁଛୁ, ହେଲା? ହଁ, ତୁଇ ପହଲା ଆସୁଛୁ, ତତେ ପହଲା ଦେଖବେ ଲୋକ୍ ଏଟା। ଆରେ ବାବୁକେ ତ କିଏ ନି ଜାନବା ବାବୁ, ଏ ବାବୁ ପହଲା ହେ। ଏନା ବଲ୍, ଲାଇକ୍ କର, ସବସ୍କ୍ରାଇବ କର ବଲ୍, କହିଦେ ତୋର ଭାଷାରେ ଟିକେ। ଲାଇକ୍ କର। କୁନୁ ବନି କହବା, କୁନୁ ବନି ତୁଇ କହ। ତୁଇ ବି କହିଦେ, ଲାଇକ୍ ଆଣ୍ଡ ସବସ୍କ୍ରାଇବ ବଲ୍ ଦେ ବାବୁ। କହିଦେ। ଏ ଲାଜେଇ ହେଇଗଲା ନା। ଲାଇକ୍। Insta ID. ମାଉସୀକେ ତ ଜାନିଛନ୍ ନା ନି ହୋ। ଆଦର୍ଶ। ମାଉସୀକେ ନି ଜାନବେ। ମାଉସୀକେ ଆର୍ କିଏ ନି ଜାନେ। ହଏ, ସବେ ଜାନିଛନ୍। କନଫ୍ୟୁଜ ହଉଥିବେ ଏଇଟା, କେଁ ବୋଲବେ କହି ଦେଖ। ଏଟା, ହଏ, ତମର ପିଲାର ବୋଲି ଭାବବେ ବି କି ନି କହ। କହିଦିଅ। ହଏ, ବୁଝିଲ? ନି ବୁଝବାର ବେଲେ ଆରକେ ବୁଝାମି। ହେଁ? ବହୁ ମାନ ବୋଲ। ମୋର୍ ବହୁ ମତଲବ ସବକର ବହୁ। ସବକର ବହୁ ବୋଲେ ହେଲେ କେଁ? କାରଣ ମାମୁଁ ଘରର ବହୁ। ହଏ, ମାମୁଁ ଘରର ବହୁ। ଆଉ ଏଇଟା ତାକର ପିଲା, ଏ ଦେଖ। ଏ, ଦେଖି ଦେ, ଚିଙ୍ଗୁଡୁ। ତୋର ଲାଗି ଚକୋଲେଟ ଆନିଛେ ନା? ହେଁ? ଆନିଛେ ନା? ତ ଫ୍ରୁଟି ତ ପିସି ନାଇଁ ନା କା? ସିଙ୍ଗଡ଼ା ନି ଭୁଲି ଗଲି ନି ମୁଇଁ। ବେଗରେ ଅଛେ, ମୁଇଁ ବତଉଛେଁ ରହ, ଏଡିଟ କରବାରଟା, 1 ମିନିଟ। ଏଦେ ଭାଇ ଲାଗି ଏନେ ଆନିଦେମି ନା, ଭାଇ ଅଛେ, ମୁଇଁ ଆନନ୍ଦ ଅଛେ ବୋଲି ଜାନତେ। ଗୁଟେ ଗୁଟେ ଖ, ଗୁଟେ ଗୁଟେ ଖ, ମୁଇଁ ଆନିଦେମି ନା। ଗୁଟେ ଗୁଟେ ଖ ଦୁଇ ଜଣ। ଏଦେ ରେ ବୁଆ। ସେ ଧରଲା ପରେ, ଦୁଇଟା ପରେ। ଗୁଟେ ଦିଦେ, କୁନୁ ବାବୁ, ମୁଇଁ ତୋର ଆନିଦେମି ନା, ହେଲା? ଚାଲ, ଧର। ଏ ଧର ତ, ରଖିଦିଅ ଟିକେ ହାଡ଼କେ। ଷ୍ଟୋରେଜ ଫୁଲ ହେଇଗଲା, କାଣା ଖାଲି ହେଇଗଲା। ଚକୋଲେଟ ଦେଇଦେ ବାବା ଏଟାକେ, ପହଲା ହିସାବ କରିଦେମା। ଇହାଦେ ପହଲା ଦିଅ। କାଣା ଖାଇବୁ? କୁରକୁରେ ଦେଇଦେ, କୁରକୁରେ ଦେଇଦେ ଏଟାକେ। ଏଟା ମାଜା ହେ ତ? ଏଟା ଗୋଟେ ଅଲଗା ମାଜା ହେ, ନୂଆ କମ୍ପାନୀ ହେ। 20 ଟଙ୍କା। ଏ ଧର, ବୋଉ ଆର୍ ବାବୁ ରେ। ଆର୍ କେନ୍ଟା ବଡ଼ଟା ଅଛେ ଯେ? ଚାଲ ତୁଇ ପି, ଆମେ ଯାଉଛୁ ହେନକେ। ଚାଲ ରେ ବନେ, ହେନକେ ଯିମା, ଚାଲ। ହେନେ ବସ ତୁମେ, ଚାଲ। ଚାଲ କୁନୁ ବାବୁ, ହେଁ? ହେନକେ ଚାଲ। ଚାଲ। ତ ଇହାଦେ ମକର ସାଙ୍ଗେ ଟାଇମ ପାସ୍ କର୍ମା, ଖେଲା ଖେଲି କର୍ମା ଛୁଆ ପିଲା ମକର ସାଙ୍ଗେ। ଏ ବାପାର ଗୋଡ଼କେ ମାରି ଆବା ଦେ। ଏ ଦେଖ, ବାପାର ଗୋଡ଼ ଦୁଇଟା କିନି ଏଦିନେ ଗାଡ଼ି ନୁ ହେଠି ପଲେଇଛେ ଏଟା। କେତେଟା ଟିଚ୍ ଲାଗିଛି ଦିଓ? 12ଟା। 12ଟା ଟିଚ୍ ପଡ଼ିଛେ ଏଟା ପୁରା ଗୋଡ଼େ ନାଇଁ, ପୁରା ବିଲି ଯାଇଥିଲା ପୁରା ଏଟା। ଗୋଡ଼କେ ଦେଖ କେନ୍ତା ହେଇଛେ। ଏ, ଇ ଆନନ୍ଦ ଆଇତ ଏଠି ପଲେ, ଆନନ୍ଦ ଢେଲକି ଦେଲା, ଭଲ ଲାଗୁଛି। ଆର୍ କେନ୍ ସେ? କେନ୍ ଢେଲକିଲା? ତୁଇ କେନ୍? କେନ୍ ଛେ? ତୁଇ ନା। ଇଏ ଫେର୍ ବୋଲେ। ସତ? ଆସ, ବାବୁ ଇଆଦେ ଇନେ ପପି ଦେବା ଦେଖ ତ, ପପି ଉଠି ଦେବା ଦେଖ ତ ବାବୁ। ଦେ, ଦେ, ଦେ। ପପି ଉଠି ଦେ, କଲେ, କଲେ ଦେ। ନାଇଁ, ଏନ୍ତା କିସ୍, ଏନ୍ତା କିସ୍, ଏନ୍ତା। ଏନ୍ତା କି ଦେଲି ଚକୋଲେଟ ନା? ହଁ, ଗାଲେ, ଗାଲେ, ଗାଲେ। ଗାଲେ ପପି ଦେଲେ ଆମେ ଚକୋଲେଟ ଦେମା। ଏନ୍ତା ଗୋଟେ ଦେସନ, ଆମେ ଖିଗନି ନାମ ନି ଆନୋ। ଭାଇ ସାହେବ, ମଜା ପୁରା ଅଧା ଘଣ୍ଟାରୁ 1 ଘଣ୍ଟା ହେସିନ ଭାଇ, ମତେ ପୁରା ଦିମାଗ ଖରାପ କରିଦେଲା, ପକେଇ ଦେଲା ନା ମତେ ପୁରା। ମୋବାଇଲଟା ତାକେ ମୁଇଁ ଦେଇଛେଁ ଖେଲ ବୋଲିକେ, ସେଦିନ ଫେର୍ ମତେ ପିଚ୍ ପିଚ୍ କରିଦେ, PUBG download କରିଦେ, କାଣା ଡାଉନଲୋଡ କରିଦେ ବୋଲେ ପାଗଲ କରିଦେଲା ନା। ହଏ, ଏଟା ନେଟ୍। ଆରେ, ତୁଇ ଖେଲ ଏଥିରେ, ମୁଇଁ ଯେନ୍ତା ମତେ ପାଗଲ କରିଦେଲା ନା, ପୁରା ପାଗଲ କରିଦେଲା, ତୁଇ ଝୁମରା ଲାଗୁଛି ମତେ। କ୍ୟା କହିମି? ମୁଇଁ ନି ପାରେ ଭାଇ, ତୁଇ କର, ତୁଇ କର। ତୁଇ କର ଖେଲ, ମତେ ନି କର। ଦେଲ୍ ନି କରି ନା? ଦାଇଲଟା କରାହେଇଛି ଯେ, ଏତେ ଟିକେ ନା। ଚା ଦେ, ହଁ, ହଁ, ଦିଅ, ଦିଅ, ଦିଅ। ଚଲବା। ନାନୀ କରୁଁ ବୋଲଥିଲୁ କା? ଦେଲ୍, ହଁ, ମାଛ୍ ହେଲେ କେନ୍ ଖାଏସି ଭଲ। ମୁଇଁ ତ ଚିକେନ ଲେବେ ଛୁଆଁ ବି ନାଇଁ ଦାର ଉନକେ। ଆଚ୍ଛା। ମାଛ୍ କେନ୍ତା ଲାଗୁଛି? ତମେ ରାନ୍ଧଲ ଟିକେ? ସତ୍ କହ। ଦେଖ। ମୁଇଁ ତ ମାଛ୍ କଣ୍ଟିନ୍ୟୁ ଖାଉଛେଁ 5-7 ଦିନ ହେଲା। ମାଛ୍ ସତେ ଭଲ୍ ଲାଗୁଛେ। କେଁ ଦେଖ, ତ ମସଲା ବାଟଲାଟା ତ ଭଲ୍ ଲାଗୁଛେ। ବାକି ମତେ ଏନ୍ତା ଖୁବ୍ ମୋଟା ଜୋର ମସଲା ହେଇଗଲେ ଜାଦା ଭଲ୍ ଲାଗେ। ହେଁ? ପତଲା ବଢ଼ିଆ ଲାଗୁଛେ ନି? ହେ କି ନି ଗୋ? ମାଉସୀ ତ ମାଛ୍, ହେଁ? ଗୁଣ୍ଡ ମସଲା ୟୁଜ୍ କରସି। ହେନ୍ତା। ପିଆଜ, ରସୁନ। ଆମର ଆଡ଼େ ମିଲୁଛେ, ଆମର ଆଡ଼େ ତ ସବଜି ମସଲା ବି ଭଲ୍ ଲାଗ୍ସି ନା ନାନୀ? ମାଉସୀ ଆରୁ ବୋଉ ଯାଉଛନ୍ ନା, ବନି ବାଏ ବାଏ। ମୁଇଁ ଆଡ଼େ ଯାଉଛେଁ। ହଁ, ମୁଇଁ ଆନିଦେମି ଚକୋଲେଟ୍ ର। ଚାଲ। ଆନିଦେମି ର। ଏ ଦେ, ଦେ, ଚୁପ୍ ପଡ଼ିଛେ, ଦେଖେ, ଦେଖେ। ହେ କି ନି? ଆଉ ଟିକେ ମୁଁ ଆସୁଛେ, ଟିକେ ରହ ଇଆଡ଼ୁ। ନିଲୁ କମେଡି ଚ୍ୟାନେଲ୍ ବିଷୟରେ ଜାନବାର୍ ଲାଗି ମୁଇଁ ନିଲୁକେ ଡାକିଛେଁ, ବଟ୍ କାଲକେ ଆଇବା ଇ ଭିଡିଓ ନିଲୁର, ଯେନ୍ଟା ପୁରା ଦେଖି ପକାବ, ଭଲ୍ ଲାଗ୍ବା। ଆସେ, ଯେନ୍ତା କି ଧରିନିଅ, ଘରର କାହାକେ ଇନଫରମେସନ୍ ନି ଦିଏ, ମୁଇଁ ଆସୁଛେଁ ଘର ବୋଲିକରି, ଘରକେ ଆସିକରି ସରପ୍ରାଇଜ ଦେବା। ମମି ପାପା, ମୁଇଁ ଆସିଗଲି, ଖୁସି ଯିବେ, ମା ଦେଖିଲେ ପୁରା ତଲକି ତଲକି ଯିବେ। ସର୍ଟ ନମ୍ବର 3, ଆସିକରି ଘରେ ମସ୍ତି ବୁଲାବୁଲି କିନ୍ଦ୍ରା କୁନ୍ଦ୍ରି କରବା ସାଙ୍ଗସାଥି ମାନଙ୍କର ସାଙ୍ଗେ, ହେଲା। ସର୍ଟ ନମ୍ବର 4, ହେନ୍ତା କେତେ ଦିନ ବିତି ଯିବା, ହେଲା। ତ ଆମର କମେଡି ଭିଡିଓ ଗୁଟେ ବନାବାର ପ୍ଲାନ୍ ଚାଲିଛେ, ହେଥିଲାଗି ସ୍କ୍ରିପ୍ଟ ପଢ଼େଇ କରି ଆଦର୍ଶ ସୁନଉଛେ ନିଲୁକେ। ତ ଚલો ଭିଡିଓକେ ଲଭ୍ ଦିଅ, ଲାଇକ୍ ଦିଅ, ସେୟାର କର।